ເຂົາເອົາໄປແຄ່ຄວາມ ສະບາຍດີຈ້າພີ່ນ້ອງ ສະຫວັດດີສຸຂຸສຸຄົນນະຄະ ສະບາຍດີທີ່ບ້ານສວນລາວ ວັນນີ້ເຮົາຈະມາແກະຫົວເຊື້ອເຫັດຟາງຈ້າ ເຮົາຊິປູກ ເຮົາຊິລອງຫວ່ານຫົວເຊື້ອເຫັດຟາງຕາມເຟືອງທີ່ເຮົາຖົມກໍໄຜ່. ດຽວນີ້ມັນຊິຮົ່ມ ມັນຊິລອບເບິດເດ້ພີ່ນ້ອງນີ້ ຮົ່ມນີ້ລອບເບິດ ເພາະວ່າກໍໄຜ່ກະສູງເດ້ ຕົ້ນໝາກແຂ້ງກະສູງ ຄຶ້ມຄືຝົນຊິຕົກ ແຕ່ບໍ່ຕົກ. ແລ້ວວຽກວ່າຊິໄປສົ່ງສະການແມ່ເຈ້ອໍຢູ່. ນີ້ແຫຼະ ປູກເຫັດເຟືອງແລ້ວລະຊິອາບນ້ຳໄປ. ຊື້ມາໃນລາຄາ 300,000 300,000 ນີ້ພີ່ນ້ອງ ຢາກລອງເດ້ ວ່າເຄີຍເອົາມາຫວ່ານໃສ່ກອງເຟືອງ ກະສ່ຳຊິກິນໄດ້ ເຫັດເຟືອງມັນອອກ. ປ້າວ ໄດ້ອາຫານ ອາຫານເສີມມັນ ອາຫານເສີມມັນນີ້ສາມຢ່າງ. ຫົວເຊື້ອເດີນ ຫົວເຊື້ອນີ້ ຄັນມັນເປັນຢາກໃຫຍ່ຫຼາຍນີ້ ຄືມັນເດີນແຮງແລ້ວ ເດີນແລ້ວ ເຮົາກໍສາມາດປູກໄດ້ເລີຍ. ເອົາ ເອົາ ສ່ວນປະສົມ. ຈ້ະ ເພິ່ນບໍ່ໄດ້ແພັກວິທີປູກມາໃຫ້ເຮົາເຫລອ? ຮະ? ຫົວໃຈເອີຍ ໃສ່ ດຽວແຊັດໄປຖາມວິທີປູກກ່ອນ. ຢູ່ໃນຂັ້ນຕອນປະສົມຫົວເຊື້ອກ່ອນພີ່ນ້ອງ. ເຮົາຊິປະສົມຫົວເຊື້ອ ແລ້ວເຮົາກໍຊິໄປຫວ່ານ ຫວ່ານໃສ່ຕາມເຟືອງທີ່ເຮົາຖົມໄວ້ແຫຼະພີ່ນ້ອງ ແລ້ວກໍເອົາເຟືອງມາປົກອີກທີໜຶ່ງ. ອອກບໍ່ອອກກໍລໍເບິ່ງນຳກັນເດີຈ້າ. ອອກພໍໄດ້ແກງກໍພໍແຫຼະ. ປູກເຫັດຕ້ອງປູກຊ່ວງນີ້ແຫຼະເນາະ. ເຮັດແບບທຳມະຊາດ ເອົາຫົວເຊື້ອມາຫວ່ານຊື່ໆ ພີ່ນ້ອງ. ຄັນເຮົາຫວ່ານໃສ່ໄຮ່ ເຟືອງທີ່ເຮົາອັນນີ້ໄວ້ຍັງອອກ. ຖ້າເບິ່ງນຳກັນເດີຈ້າ ພີ່ນ້ອງຈ້າ ວ່າເຫັດເຟືອງເຮົາຊິອອກບໍ່. ອັນນີ້ເຮົາຊື້ມາທົດລອງ ທົດລອງເອົາ ຖ້າເຮົາປູກແບບວ່າ ແພງ ເຫັດເຟືອງເຮົາຊື້ນະ ຊື້ໃນຕະຫຼາດນະ ໂລລະ 40-50 ພັນກໍໄດ້. ອອກຈະເຍອະນະ ຕື່ນເຊົ້າມາສະເດັດຖ່າຍຄລິບເກັບເຫັດເຟືອງ. ສຽງໄດນ້ຳກໍປຸບໆ ໄດ້ເປີດນ້ຳໃສ່ຕົ້ນໄມ້ໄວ້ຢູ່ ທ່ຽວເປີດແລ້ວກໍທ່ຽວຍ່າງໄປຍ້າຍເອົາ ເພາະຕ້ອງຫົດຫຼາຍເດ້. ເອົາຫົວເຊື້ອມາແລ້ວ ເຮົາກໍຊິມາຫວ່ານ. ອອກໄມ່ອອກໄມ່ຮູ້ ລໍດູກັນນະຈ໊ະ. ອອກບໍ່ຮູ້ ກໍຖ້າເບິ່ງກັນເດີຈ້າ ພີ່ນ້ອງຈ້າ. ມັນຈະອອກໃຫ້ເຮົາບໍ່ນໍພີ່ນ້ອງ? ຫວ່ານແລ້ວ ແລ້ວກໍຊິໄປຂົນເຟືອງມາຖົມໃນບັດນີ້. ອັນນີ້ຫວ່ານຫົວເຊື້ອລົງໄປແລ້ວເດີພີ່ນ້ອງຈ້າ ນີ້ຈ້າ ນີ້ຈ້າ ເຮົາຈະໃຊ້ຜົນປະໂຫຍດຈາກເຟືອງທີ່ເຮົາກົບຕົ້ນໄມ້ແລ້ວເນີ້ຍ. ເຮົາກໍຈະເອົາເຟືອງມາໃສ່ໃນບັດນີ້ ນີ້ ໃສ່ຟາງກັນ ໃສ່ຟາງກັນ.